መርሐባ ብኩም ሓይሳም ሙተቅብለትነ፣ ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ክሉ አርእስ አክባር። ልኡክ ኤረትርያ እት ጀኔቫ ማሌ እብ ሰበት ሕቁቅ እንሳን ከሊመት አስመዐ። እት አዱሊስ እበ ገብአ ሐፊር ታሪክ ቀዳም ትረከበ። ስካን እንጭናቅ ሐጋዝ ኬዋ ሰርገለው። ሩስያ እግል ድወል ቅብለት አትላንቲክ ትሸኬ። ዴሽ እስራኤል ዮም 100 ፈለስጢኒን ቃትለ። እት ሞዛምቢክ ኢመስኩበት መጃምዕ መሻክል ካልቅ ክምሰል ሀለ ተሀደገ። ምን አርእስ አክባር ተፋሲል አክባር። ልኡክ ኤረትርያ እት መክተብ ሙነዘመት ምጅልስ ቅራን ወብዕድ እድንያይ ሙነዘማት ጀኔቫ፣ ማሌ 28 ፌብራይር እተ ገብአ ሓለት ሕቁቅ ወድ አዳም እት ኤረትርያ እተ ሀድገ እጅትማዕ ምጅልስ ሕቁቅ እንሳን ከሊመት አስመዐ። ልኡክ ኤረትርያ እት ከሊመቱ፣ ኤረትርያ እተ ሐልፈ 12 ሰነት አረይ ምን መስኡልየት በረ ወአትካፋእ እትጃህ ለጣብጠት ሲያሰት ርአሰት ምጅልስ ሕቁቅ አዳም ለገብአት ክምሰል ዐለት እንዴ አሸረ፣ መብደእ ኤረትርያ እት ጋሪት ሕቁቅ አዳም ለሸርሕ ተውዲሕ ቀደመ። ኤረትርያ እግል ሐሸሞት ወመራቀበት ሕቁቅ ወድ አዳም እብለ ፈይሐ መጃል ለህለ እላ መብዳእ ተአክድ ለቤለ ልኡክ ኤረትርያ፣ እሊ ታክያት ናይላ እብ መሪር ንዳል እግል ሕቁቅ ሸዐብ ኤረትርያ ለተአከደት ወጠንየት ክምሰልተ እንዴ ወደሐ፣ ወለዋይ ዲበት በረ ለጸንሐመ ዲኢኮን፣ ኤረትርያ ሀደፉ እግል ትብጻሕ ወእት አርወሐት መዋጥኒን ተርጀመት ለቡ ተቅይር እግል ተምጽእ፣ ክዳማት ዐዳለት ወደማነት ኖስ እት ወግም ለአቴት ሲያሰት ዐማር እንዴ ረስመት፣ ሳብተት ክምሰል ዐለት ወለትፈናተ መጃላት ለልትሐመድ ተዕብያት ክምሰል ሰጀለት ወደሐ። ሕቁቅ እንሳን መርከዝ ናይ ኩሎም እትሊ ወክድ እሊ ሳድፉነ ለህለው እድንያይ ጋራት ክምሰልቱ እንዴ አሸረ፣ ሐተ ደውለት በነ እግል ትጋብሆ ለኢትቀድር ሰበት ገብአ፣ እብ ሕበር ለለዳምዕ ሽቅል ክምሰልሁመ ንቃሽ ወሽራካት ምህም ክምሰልቱ አፍሀመ። ልኡክ ኤረትርያ እንዴ አትለ፣ ሐተ ደውለት ሀደፈ መስንዮት እትጃህ ሲያሰት ለጸብጣ ለኢሰኒ ክምሰልቱ እንዴ ሐበረ፣ እሊ ሕቁቅ እንሳን ወአህዳፍ ሲያሰት ለመዝን ሸክል መስንዮት እግለ ምጅልስ እት ሽቁል ሲያሰት ተቅይር ሰበት ቡ፣ ክል ደውለት እት ሐሸሞት ሐቅ እንሳን ሕዴ እግል ለሀለ ሰበት ቀድር፣ እብ ደረጀት ዐለም ለገብእ ጅህድ ሕበር እብ ዋጅብ እግል ልትረኤ ክምሰል ወጅብ ሸርሐ። ልኡክ ኤረትርያ ዲብ ደንጎበ፣ እብ ገሌ ድወል ለገብእ መኔዕ ብሕታ ሕቁቅ አዳም፣ ሀደፍ ቻርተር ሙነዘመት ምጅልስ ቅራን ወእድንያይ ዕላቃት ለለዐንቅፍ ክምሰልቱ እንዴ ወደሐ፣ እት መጃል ሐሸሞት ሕቁቅ አዳም ለልትርኤ አከይ ፍዕል እግል ልሰያሕ አትፋቀደ። ዮም ዓመት እት አዱሊስ እብ ለገብአ ሐፊር ምን ሰነት 1700 እስክ 500 ቀደም ተውሊደት ክርስቶስ ለዐለ መራሕል ተእሪክ ለለተንብህ ሽቅል ከለ ትረከበ። ለወቀይ ምን አወላይ እስክ ሳብዓይ ክፈል ዘበን ሐቆ ተውሊደት ክርስቶስ ለልትመደድ ቀደም እለ እተ አካን ለዐለ ተእሪክ ለለረሽድ መራሕል ተእሪክ ቀዳም ለለአፍህም ክምሰልቱ ሙብሕሲን ሐበረው። መመቅርሓይ መሽረዕ አዱሊስ ዶክተር ዛጋይ መዲን እግል ኤሪና እተ ሀበዩ ሐብሬ፣ ምን እንባተት ሐፊር አዱሊስ እንዴ አስተብደ፣ እት ለትፈናተ መራሕል ለልአሽር ሽቅል ሐፊር ትረከብ ምንመ ዐለ፣ እሊ ናይ አዜ ላኪን አሳሩ ልግበእ ወጽበጡ ለሀለ መጻብጡ ለሀለ መራሕል ተእሪክ ክምሰል ለሐብር እንዴ ወደሐ፣ ታሪክ ዐድና ወመንጠቀት ለልርኤ ክምሰልቱ አፍሀመ። ወለት ኢጣልያ ፕሮፌሰር ሰሪና ማሳ እብ ጀሀተ፣ አዱሊስ እት ተሐት ሰሃራ ምነ ትበነያ መዳይን ለሐቴ እብ እበን ለትበኔት ክምሰል ዐለት እድንያይት አህምየት ክምሰል በ እንዴ አሸረት፣ እግል እሊ ለትፈናተ አክትበት ወተምሳል ለልትረከብ እግል አዱሊስ ምን ምድር ፑንቲ ለልትጻበጥ ዔማት ክምሰልቱ አፍሀመት። ዶክተር አብርሃም ደርኤ ህዬ፣ ለወራታት እግል መራሕል ስልጣናት ቀር አፍሪቅያ ወግብለት በሐር ቀያሕ እግል አመሮት ለለአፍህም ክምሰልቱ አፍሀመ። መሽሩዕ ሐፊር አዱሊስ ምን ሰነት 2011 ለአንበተ ዲብ ገብእ፣ ኤረትርዪን ወኢጣልዪን ሰብ መቅደረት ለመጃል እብ ሕበር ለወድዎ ወተጃርብ ለልትባደሎ እቱ ቱ። መሕበር ሙደርሲን አቅሊም ግብለት መቅደረት አንፋሩ እግል ወቀሎት እት ዮም 26 ፌብራይር እት መዲነት ሰንዓፈ ተእሂል ሀበ። ለእግል ዳይረክተራት፣ ሙሽርፊን፣ እዳሪን ወሙደርሲን ለተሀየበ ተእሂል እት ሜርሒት እዳረት ምህነት ወአዳብ ለረከዘ ዲብ ገብእ አዳለዮት ኤታን፣ እት መቃርሐ ሽቅል ክምሰልሁመ መራቀበት ሽቅል ከምክም። እት ፈርዕ ውዛረት ተዕሊም እቅሊም ግብለት መስኡል መቅደረት አዳም ሙደርስ ወልደገርጊስ ሞጎስ፣ እዳረት መቅደረት ሙደርሲን እግል ወቀሎት እት ገበይ ደሪስ ወአድረሶት ለሳድፍ መታክል ሐል እግል ልርከብ ለተእሂል ክምሰል ትነዘመ ሸርሐ። መስኡል ፈርዕ መሕበር ሙደርሲን አቅሊም ግብለት ሙደርስ ተኸስተ እያሱ እብ ጀህቱ፣ እት ቀዋኒን ወድስቱር መሕበር ወምስሉ ለልትጻበጥ ጋራት ወናይ ሙስተቅበል በራምጃት ተውዴሕ ሀበ። መስኡል ተዕሊም ምዴርየት ሰንዓፌ ሙደርስ ዑመረዲን መሐመድ ህዬ፣ ሙደርሲን መፍርየት አጅያል ሙስተቅበል ሰበት ገብኦ፣ እት ክል ወክድ መቅደረቶም እግል ትዕቤ ተእሂል ክምሰል ለአትሐዜ እንዴ ሐበረ፣ ለእብ መሕበር ሙደርሲን ለትነስአት ምስዳር ሐመደ። እት መዲነት ዐዲ ቀይሕ ደራሰ ለልትረበው እቡ፣ ክምሰልሁመ አብያት መዳርስ እብ ገበይ ጅግራ እግል ልትጠወራ በክት እግል ለሀብ ለሰዴ መሀረጃን ሸባባት ዮም 23 ፌብራይር እብ ነያረት ሰርገለ። እሊ ምን እብትዳእየት እስክ ምግባይት ደረጀት ላተን 26 መዳርስ ለሻረከ ዲቡ መሀረጃን ዓዳት፣ ፈን፣ ርያደት ወተዕሊም ለጻብጥ ዲብ ገብእ፣ እት ፍንጌ አብያት መዳርስ ጅግራ እግል ተህሌ ክምሰልቱ መስኡል ዓዳት ወርያደት ሙደርስ አማኑኤል መልአኬ ሸርሐ። መስኡል ተዕሊም ምዴርየት ዐዲ ቀይሕ ሙደርስ በየነ ተስፋይ እብ ጀህቱ፣ ሀደፍ ወአህምየት ናይለ መሀረጃን እንደ አሸረ፣ መሻረከት አንሳት እግል ትትወቀል ለገብአ ዶር ሙጅተማዕ እግል ሊዚድ አትፋቀደ። እት ደንጎበ እግለ ተዐወተው ካሳት፣ አላት ርያደት ወሰላዲ ተሀየበው። ስካን እዳረት ደዋይሕ እንጭናቅ ምዴርየት ሐጋት እት ዐቂብ ማይ ወትርበት ለረከዘ ኬዋ ሰርገለው። እብ አሳስ ሐብሬ መስኡል እዳረት ደዋይሕ አሰይድ ሓምድ መሕሙድ፣ ለምን ወርሕ ሰቡዕ ሰነት 2022 ለአስተብደ ፊራር ዐመር እግል መትሸርሻር ትርበት ውጡይ ላቱ ደዋይሕ እት ሻርዖት ክምሰልቱ ወደሐ። ለመሻረከት ዴሽ ሸዕቢ፣ ሰብ መቅደረት ሐርስ ወመስኡሊን እዳራት ደዋይሕ ገብእ ለሀለ ወራታት፣ እት ክል አምዕል ምእት ነሐር አዳም ሻርክ እቱ ክም ሀለ እንተ ሐበረ፣ መሻረከት ሸዐብ እብ ዓመት ናይ አንሳት እብ ፍንቲት ሐመደ። ለመባደረት ወምስዳር ስካን ገብእ ለሀለ በርናምጅ ለባጽሐ ናይ ሐርስ አራዲ እግል ከረም እንደ ዳለ እተይ እግል ልርከቦ ክምሰልቱ ትሸርሐ። ዝያድ 2500 ስካን ለበ እንጭናቅ ምን 14 እዳራት ደዋይሕ ምዴርየት ሐጋት ሐተ ዲብ ገብእ፣ ምን ሐጋት እንክር ቅብለት ምፍጋር ጸሓይ ሐድ 12 ኪሎ ሜትር ራይመት ትትረከብ። እት እዳረት ደዋይሕ ደርቡሸት ምዴርየት ደህላክ ለህለ መርከዝ ዓፍየት እት መራዐየት ቀደም ወሐቆ ወሊድ ለልትሀየብ ክዳማት ትሰርግል ክም ሀለ ተሐበረ። መስኡል ለመርከዝ ሴድያይ ነርስ መሕሙድ መሐመድ እግል ኤሪና እተ ሀበ ሐብሬ፣ ለመርከዝ መራቀበት ዐመሲ፣ ፍድይት፣ ፍሕስ ክምሰልሁመ ክዳማት ላቦራቶሪ ወፋርማሽየት ክምሰል ከምክም ሸርሐ። እት ሰነት 2023 መታብዐት ቀደም ወሐቆ ሕርስ 73 ምን ምእት፣ ክዳማት ውላደት 63 ምን ምእት፣ ፍድይት አጀኒት ወዐመሲ 85 ምን ምእት፣ ፍድይት ሰራጣን ርሕም ህዬ 100 ምን ምእት ክምሰል ዐለ እንደ ሐበረ፣ ሕደ ማይ ሳድፎም ሰበት ሀለ ሐል ሻፍግ እግል ልግበእ እሎም አትፋቀደ። መርከዝ ዓፍየት ደርቡሸት እግል ዐዶታት ደብዕሎ፣ ሰልዒት፣ ደህላክ ከቢር ወደርቡሸት ክዳማት ለህይብ። እት እዳረት ደዋይሕ ተከላቢ ምዴርየት ማይ ዓይኒ እግል 26 አንሳት ለትረከበ ዲቦም 74 መዋጥኒን አራዲ ሰከን ተሀየበ። ለእት ዮም 20 ፌብራይር እርድ ተሀየበ። ስካን ዐዶታት አምበይቶ ወተከላብ ዲብ ገብኦ፣ እብ ውዛረት እርድ ማይ ወድዋር ለፈግራ ሽሩጣት ለአትመመው ክምሰልቶም መስኡል መክተብ እተ ምዴርየት አሰይድ ርሶም ገብረሃዋርያት ሐበረ። ተዕዲል አራዲ ስካን አምበይቶ እግል ሳልሳይት መረት ወተከላብ ህዬ እግል ካልአይት ክምሰልቱ እንደ ሸርሐ፣ ለምድር ናስአም ለህለው አንፋር እብ ዋጅብ እግል ልትነፍዖ ቡ ትላከ። ናይ ወክዱ ሙዲርለ ምዴርየት አሰይድ ክፍለ መንግስ እብ ጀህቱ፣ እስትብዱይ ለህለ ተዕዲል አራዲ እተ ተርፈት ለህለየ ዐዶታት እግል ለአተላሌ ክምሰልቱ እንደ ሐበረ፣ እት ወክዶም ወሳይቆም እግል ለአታምሞ አትፋቀደ። አክባር ቀበት ዐድ ዲብል እንደ አትማምና፣ አዜ ዲብ አክባር ካርጅ እግል ነዐዴክም ቱ። ምን አክባር ካርጅ ሩስያ። ዴሽ አንፋር ቅብለት አትላንቲክ ኔቶ እስክ ዩክሬን ፈረረ ምን ገብእ፣ ደውለቱ እተ አከዶት ስያደት ምስዳር እግል ትንሳእ ክምሰል ቀድር ርኢስ ሩስያ ቭላድሚር ፑቲን ሐበረ። ለርኢስ እሊ ሐበረ፣ እግል ዩክሬን ሰዳየት ወድየ ለህለያ ድወል ምውዳቅ ጸሓይ፣ ሩስያማ ዝያድ ለልትፌተት ሚሳይል ባለስቲክ ክምሰል ነዲ ሻርሕ ህለ። ፑቲን እት መጃላት ተዕሊም፣ ዕሉም ወቴክኖሎጂ፣ ደሐን እጅትማዕየት ወብዕድ ጋራት ፋይሕ ፊራሮ ክምሰል ወደ እንደ ሸርሐ፣ ሩስየ አስክ ሰነት 2030 እግል ተጠውር ዕሉም ወቴክኖሎጂ ለትወድዮ ፊራሮ እት 2 ምእታይት ምን ዓም እተያ እግል ተውዕሉ ምስዳር ክምሰል ነሲ እፍሁም ሀላ። ዴሽ እስራኤል ዮም 29 ፌብራይር እት ረአስ ራድየት እንሳንየት እግል ልርከቦ ለጃምዐው ፈለስጢኒን ለወድዩ ለህለ ህጁም 100 ነፈር ክምሰል ቀተለው ትሸርሐ። እባ ምን ምግባይ እንክር ናይ ቅጣዕ ቃዛ እተ ህሌት መዲነት ቃዛ ለገብአ ህጁም ዐስሮታት ክምሰል ጃርሐው ለሐበረው ሰብ መዝ ዓፍየት ዕልብ ማይተ እግል ልወስክ ክምሰል ቀድር እፍሁማም ህለው። እብ ሰበብለ ተቅሪር፣ እብ ህጁማት እስራኤል ለትቀተለው ፈለስጢኒን ዕልቦም ዝያድ 30,000 ክምሰል ወቀለ ሕቡር ህለ። እሊ ክእነ ዲብ ህለ፣ እት ፍንገ እስራኤል ሐማስ ናይ ወክዱ እትፋግየት አብጠሮት ዘብጥ እግል ትግበእ ክምሰልሁመ፣ አስሪን እግል ልትፋትሖም እግል ልትባደሎ ለገብአ ህድግ እትጃህ ሰኒ ጻብጥ ክም ዐለ፣ ሰብ መዝ ናይላ ፍንጌ ሰብ ምግብ ለዐለያ ድወል ሐበረው። እብ አሳስ እሊ፣ እት ወክድ ሶም ረመዳን እግል ልግበእ ለቀድር አብጠሮት ዘብጥ ውቁል ክምሰልቱመ ህይ ልትሸረሕ። ናይ አክር ከበር ሞዛምቢክ። እት ቅብለት ሞዛምቢክ እብለ ደቀበት ገበይ ለአተለለ ለሐረካት መጃምዕ እብ ከልቀይ መስኩበት መሻክል ክቡድ ክምሰል ሳደፈት ሐበረ። ሕኩመት ሞዛምቢክ ዮም 29 ፌብራይር እተ አፍገረቱ ሸርሐ፣ እት አቅሊም ካቦ ዴልጋዶ ገብእ ለህለ ህጁማት ሐድ 72,000 አንፋር ክምሰል ትሸዕተረው አትአመረት። ወራታት መዓድን እብ ሸሪካት ድወል ምውዳቅ ጸሓይ ክምሰል ገብእ ለሐበረው ተቃሪር እሊ፣ እግለ መሻክል ዝያድ ክምሰል ኬለመዩ ወደሐው። ርዋንዳ ወግብለት አፍሪቅያ እተ ዴሽ ሞዛምቢክ ድድ ስልሓም ወመጃምዕ ወድዩ ለህለ ደጊሽ ሰዳየት እግል ውዳያ ዴሽ ልኡካት ክምሰል ህለያ ልትአመር። ሓይሳም መተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ሩስያ እግል ድወል ቅብለት አትላንቲክ ትሸክህ ህሌት። ዴሽ እስራኤል ዮም 100 ፈለስጢኒን ክምሰል ቀትለ ትሸርሐ። እት ሞዛምቢክ ኢመስኩበት መጃምዕ መሻክል ካልቅ ክም ሀላ ተሐበረ ከሀላ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም ሀላ።